ຮ້ອຍຕີ ວິໄລ ບັງໄບ ຂ້າລາຊະການບຳນານ ຄຸນເພັດ ຄືນາມ ຄຳ ສາວັດ ສຕ 68 ຄຸນພໍ່ທຽນ ດອກເກດ ອະດີດກຳນັນ ເດີນທາງມາຮ່ວມໃນງານປະເພນີໃນວັນນີ້ ແລະ ຂໍໃຫ້ເປັນຕົວແທນທອດຜ້າຄວາມເປັນຈິງ ໃນນາມເຈົ້າພາບ ກາບນະມັດສະການໃນເມດຕາທິຄຸນຂອງພະພຸດທະເຈົ້າທຸກຮູບ ທີ່ເມດຕາເປັນເນື້ອບຸນໃນການປະຕິບັດໃນວັນນີ້ ໃນນາມຂອງເຈົ້າພາບບຸນສາມແມ່ລູກ ກາບນະມັດສະການດ້ວຍຄວາມເຄົາລົບຢ່າງຍິ່ງຄັບ.